ဘယ်ချိန်ကပို့မှာလဲကျွန်တော် 7နာရီထွက်တာပြောတယ် 5မျိုးလား6ခုလောက်ရှိ စုစုပေါင်းတော့စင်တူတော့ တော့ဒူတော့ အဲ့ဒါလေးစတော့ကောင်းမှထင်ပါတယ်ပထမဆုံးကကျွန်တော်ကျွန်တော်မိတ်ဆွေပါကျွန်တော်ဒေါက်တာအောင်မူဆန်ပါခင်ဗျချစ်ပြည်နယ်ပြည်သူ့ကျန်းမာရေးနဲ့ကုသရေးဦးစီးဌာနမှဖြစ်ပါတယ်ဆရာဒေါက်တာရန်နိုင်ပါခင်ဗျဒုတိယပြည်နယ်ပြည်သူ့ကျန်းမာရေးဦးစီးဌာနမှဖြစ်ပါတယ်ဆရာမကြီးကဒေါ်အောင်ဝယ်ပါခင်ဗျအဲချစ်ပြည်နယ်သူနာပြုလက်ထောက်ညွှန်ကြားရေးမှူးဟုတ်ကဲ့ပါခင်ဗျဟုတ်ကဲ့ဆရာမဟုတ်ကဲ့ပါခင်ဗျ ကျွန်တော်တို့ PSS ရဲ့အာဟိုတော့တာပေါ့နော် ဟုတ်ကဲ့ပါခင်ဗျ ကျွန်တော်နဲ့အတူတော့ဆရာဖြစ်တယ် ဟုတ်ကဲ့ ကျွန်တော်ကျွန်တော်တို့အာဟိုမူစီမောအာဖာတချေရဖြစ်ပါတယ်သူကဆရာတော်ကိုဆောက်ဖြစ်ပါတယ်ဆရာတော်ကျွန်တော်တော့ဖြစ်ဒီဟုတ်တဲ့ခင်ဗျကျွန်တော်ကိုဆောက်ကျွန်တော်တို့ပါတဲ့တော့ခေါ်တယ်ဘုရားဘာတော်ပုံပုံ မှန်ပါတယ်ခင်ဗျာ ဆိုတော့ကျွန်တော်တို့ကဒီအတိတ်တော့ဒီလူသားအားလုံးကိုကျွန်တော်တို့ဒီကိုကိုကြီးလုပ်နေတဲ့ဒီ church ရဲ့ဒီ development sector တာဝန်ထမ်းဆောင်နေတဲ့ KSS ဖွဲ့နော် ဟုတ်ကဲ့ပါ ဆိုတော့အခုဒီ COVID-19 response မှာကျွန်တော်တို့ကဟိုပါလာတော့ church ကနေဦးဆောင် church ကနေပြီးတော့ဒီလုပ်ငန်းကိုလုပ်ပြီးတော့ကျွန်တော်တို့ကပြီးတော့ပါဆိုတော့ကျွန်တော်တို့တနိုင်ငံလုံးကျွန်တော်တို့ဆရာတော်ကြီးများဖွဲ့ချုပ်ဆိုတာရှိပါတယ်။အဲဒီကနေကျွန်တော်တို့သာသနာလေးတွေကိုခွဲတဲ့အခါမှာကျွန်တော်တို့ချင်းပြည်နယ်ကျတော့ geographical အခြေအနေရတာဟိုမြောက်ပိုင်းတင်းနေကွန်ဆောင်ကျတော့ကလေးကလေးသာသနာနဲ့ဆက်သွားတာပေါ့နော်။ဆိုတော့ကျွန်တော်တို့ပလဲဝါကျတော့ကြီးနဲ့ဆက်သွားတယ်။ကျန်တဲ့အခါမှာကျွန်တော်တို့ဟခါနဲ့ဆက်ဆိုတော့ကျွန်တော်တို့ခုဒါမဲ့အရာတွေကျွန်တော်တို့ဟခါသာသနာတွင်းဆိုတော့နဲ့ပတ်သက်နေတဲ့ဖြစ်ပါနော်။ဆိုတော့ကျွန်တော်ဒီလိုရှင်းပြဖြစ် အခါသာနာရင်းဆိုတော့အခါရဲ့ ဟာတလိုက်ပါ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 ဖလန်ပါဒီခါမှာတောင်ပိုင်းမှာကျွန်တော်တို့မင်းမတူပီကလည်းပါပါ မင်းမတူပီဟုတ်ကဲ့ဟုတ်ကဲ့ ဆိုတော့ကျွန်တော်တို့လည်း list လေးဖြစ်တယ် ဟုတ်ကဲ့ ယူနေတိုက်ကျွန်တော်ပြပြီးတော့ပြန်ချပြီး ဟုတ်ကဲ့ပါဆရာစစ်ပါဆရာပြောပြဟုတ်ကဲ့စစ်ရဲ့စကားလေးညနေလာ ကျွန်တော်တို့စိတ်ချမ်းသာကျွန်တော် senior generation နေတာကျွန်တော်တို့စိတ်ချမ်းသာတော့ကျွန်တော် access to health ဆိုင်ရာမျိုးတွေတော့ကျွန်တော်တို့ဒီဟာလေးကိုလာပြီးရဖြစ်ပါတယ် တာတာကြီးတို့ရော DMSS နောက်စိတ်လို့ရှိတဲ့အားလုံးကျွန်တော်တို့ကျေးဇူးအများကြီးတင်ပါတယ်အဲရှိစွာတော့ကျွန်တော်6မိနစ်လောက်တော့ကြာတော့ခေါင်းလုံးပေးပါရှိစွာတောင်းကွန်ပျူတာရက်ခံအပ်ပါတယ်ဟိုဖုန်းမီဒီယာတွေတောက်လျှောက်ဒီမနေ့ case number 182ထွက်တော့မီဒီယာတွေတောက်လျှောက်မီဒီယာတွေဝင်လာတာလည်းကျွန်တော်ဖြည့်ပေးနေရတဲ့အဲကြောင့်အနည်းငယ်လေးတော့ကြာတော့ပါတယ်ဒီတဲ့ကြောင့်ကျွန်တော်ဘာလို့ကျေးဇူးတောင်းပန်ပါတယ်ခုနက DMSS ကလည်းခုနကကိုကိုဝင်းထွန်းကြည့်ပေါ့လေအဲဒါကျွန်တော်စီနီယာကိုရစ်ချက်ကျွန်တော်စီနီယာပါဒါတောင်းလုံးရအညီကိုရန်အဲခင်တာဖြစ်ပါတယ်ဒါဟိုဟိုပေါ့ social media ရဲ့အကျိုးပေါ့ဟောကိုရစ်ချက်ပါလားပေါ့နော်ဒီကက DMSS မှာဖြစ်တယ်ဆိုတာဒါဒါဒါတော့ပုဂ္ဂိုလ်ရေးရင်းနှီးမှုဖြစ်ပါတယ်အဲဒီလို KMSS ကလည်းကျွန်တော်တို့ဒါဆရာတော်များရဲ့ဝဆဆင်မှုကြီးညာရေးဒါတော့ကက်သလစ်တော့ဟိုသဘောပေါက်ပါတယ်ဒါဒီသာသနာနယ်မှာရှိတဲ့သာသနာနယ်လက်တော်ဝင်ကြတဲ့သက်ဆိုင်ရာစေုံများမျိုးနယ်များတို့လည်းဒါဒီလိုဒီအခါသာသနာနဲ့တာဝန်ယူပြီးပို့ဆောင်ပေးမှာဖြစ်တဲ့ကြောင့်ကျွန်တော်တို့ဟို program လေးရောလက်ဝဲရောပို့ဆောင်ပေးတာရောအများကြီးကျေးဇူးတင်ရှိပါတယ်။ထိုနည်းစွာစစ်တရှိတွင်ကလည်းကျွန်တော်တို့ဒီနယ်အတွင်းမှာကုသရေးကသဘောမှာလိုအပ်တဲ့ပစ္စည်းပစ္စည်းတွေကိုလာရောက်ထူထောင်ပြီးတဲ့ကြောင့်ကျန်းမာရေးဌာနရဲ့လူစားခုနကလူနာတွေကလိုင်းနေလက်တွေ့ပေါင်းတယ်ပေါ်ဆောင်နေကြတော့ဝန်ထမ်းဖြစ်ပြီးဖြစ်စေဝန်ထမ်းမဟုတ်တော့ပုဂ္ဂိုလ်များဖြစ်စေပေါ်လာတယ်အားလုံးရဲ့လူစားသူပဲကျေးဇူးတင်ရှိပါကြောင်းကျွန်တော်အနေနဲ့ကျေးဇူးတင်ကားပြောကြားလိုပါတယ်ကျွန်တော်ကဒီချင်းပြည်နယ်ဒါကိုဗစ်ကော်မတီဒီနယ်ကော်မတီဝင်တူလည်းဖြစ်ပါတယ်အဲ့တော့ဒီနေ့လူတော်မှာကျွန်တော်တို့ကျွန်တော်အနေနဲ့သင်ကြားရမယ်ဆိုရင်တော့ကျွန်တော်တို့ကဒီနေ့ဖြစ်ဆိုရင်ချင်းပြည်နယ်မှာပေါ်လိုက်ပြီ။ ပြီဆိုတာနဲ့ ခရစ်တော်ရှိလိုက်ပြီဆိုတာနဲ့ နောက်ဆက်တွဲလိုက်ပါလုပ်ဆောင်ရတဲ့ကဏ္ဍတွေအရင်များပြားပါ အရင်များပြားတယ်လို့ ပူပန်တော့ကလည်းပို့ပြီးတော့ကြီးပါတယ်။ ဒီဖြစ်ဖြစ်ခဲ့သောဆက်ဆက်ခဲ့သောပုဂ္ဂိုလ်တွေကနေများဘယ်လောက်ထိများကူးစက်သွားပြီလဲပေါ့နော်။ သူထိရတဲ့ပူပန်တော့ကလည်းတော့များပါတယ်။ တော့ COVID-19 ရောဂါဟာဒါကူးစက်မှုတော့အရင်မြန်တဲ့ရောဂါဖြစ်တဲ့အတွက်ကြောင့် ဒါစိုးရိမ်မှုကတော့အများကြီးရှိပါတယ်။ ကျွန်တော်ဆိုလိုရင်းအတိုင်းအတာက ကျွန်တော်တို့ရဲ့ပြည်နယ်ဒီအခြားသောပြည်နယ်တိုင်းများနဲ့တိုင်းစားတဲ့အခါမှာ နိုင်ငံတော်ရဲ့အာရုံကအထူးရှင်တူတော်ချင်းစီအတင်းဖွဲ့အဖွဲ့အစည်းဖြစ်စေမှာဒီသက်ဆိုင်တဲ့ society ပဲဖြစ်စေ organization ပဲဖြစ်စေ ပြည်တော်ကအခြားသောပြည်နယ်နဲ့တိုင်းများနဲ့ဆိုင်ကျွန်တော်နေပါပါနေပါတဲ့အခါမှာဒီကပြည်နယ်ကော်မတီကနေပြီးလုပ်ရတဲ့အခါမှာတော်တော်ကြီးကိုဒါဟိုချိန်ချိန်ဆဆနဲ့ပြင်ပြင်တမ်းတမ်းအလုပ်လုပ်ကြရပါတယ်။ ဘာကြောင့်လဲဆိုတော့တကယ်လက်တွေ့အလုပ်လုပ်နေကြတဲ့မြေပြင်အနေထားကိုတက်နိုင်သေးပြေဝအောင်ပံ့ပိုးထောက်ပံ့ခြင်းတဲ့အနေထားမှာကျွန်တော်တို့ဒီမှာအလှူရှင်ကအခြားပြည်နယ်နဲ့တိုင်းနဲ့ဆိုင်နေပါပါတယ်။ အဲ့တော့ဒီနေ့ဒီလိုတော့ကျွန်တော်ကျွန်တော်အများကြီးကျေးဇူးတင်ပါတယ်။ သက်ဆိုင်တဲ့မီဒီယာတွေလည်းရှိတယ်။ကျွန်တော်တို့ကအများကြီးဖိတ်ခေါ်ပါတယ်။ကျွန်တော်တို့ပြည်နယ်ရုံးများတို့လို့ရပါတယ်။သက်ဆိုင်ရာမြို့နယ်လိုက်မြို့နယ်လိုက်ရှိတဲ့စီယုံကြီးတွေသက်ဆိုင်ရာလက်တွေ့အကောင့်တွေပေါ်နေတဲ့လူတွေစီကိုတို့လို့ရပါတယ်။လူရဲမှုအဝဝအကုန်လုံးအကျိုးရှိသောလူရဲမှုများပဲဖြစ်ပါတယ်။ဒီနေရာဘေကန္နာမှာပဲလူလူပေါ့လေ။ကုသတဲ့နေရာမှာပဲလူလူကာကွယ်တဲ့နေရာမှာပဲလူလူ facility quarantine မှာပဲလူလူလက်တွေ့ operation လုပ်တဲ့နေရာမှာပဲလူလူဒါဘယ်နေရာမှာလဲဆိုလူတော်မှုပါအကုန်လုံးဒီကျိုးဖြစ်ထွန်းတဲ့လူတော်မှုများဖြစ်ပါတယ်။အခုလိုဆရာတော်တို့ကနာရီရာတွေစစ်ပယ်ရှင်တွေကဆရာတော်ကတော့လူတော်မှုတွေလည်းကျွန်တော်တို့အများကြီးကျေးဇူးတင်ပါတယ်။ဆက်သွားပြီးတော့လည်းကျွန်တော်တို့ရဲ့ပတ်ဝန်းကျင်မှာရှိသောကျွန်တော်တို့ရဲ့ဆရာတော်တို့ဆရာတို့ယူကြလာတဲ့ပုဂ္ဂိုလ်ရဲ့အရှင်ဆက်ဆက်ပတ်သက်သောပတ်ဝန်းကျင်မှာအနည်းအဝေးဆက်ဆက်ကြတော်သူများလူရဲခံကြတော်သူများကိုလည်းကျွန်တော်အနေနဲ့အာဖိတ်ခေါ်ပါတယ်။ဟိုစင်ပွားပြီးတော့ပြောဆိုသတင်းပေးပေးကြပါလို့လည်းအမျိုးမျိုးမေတ္တာရက်ခံလို့ပါတယ်။တွေ့လာတဲ့ case တွေကလည်းကျွန်တော်တို့ကအပြစ်ရှိတဲ့သူတွေမဟုတ်ပါဘူး။ဘယ်သူမှယောဂပုံနဲ့ခံစားလူစားတဲ့သူတွေမဟုတ်ပဲလူစားတွေဖြစ်ကြပြီးတော့ဒါသူတို့မတော်မှန်းတယ်လည်းသူတို့ကသူတို့ကိုယ်ဆက်ကိုခံရတဲ့အတိုင်းအတာဖြစ်တယ်နော်။ဒါဘယ်သူမှလည်းကျွန်တော် blame လုပ်ရမှာကိစ္စလည်းမဟုတ်ပါဘူး။ကျမရေးဌာနခုနကအုပ်ချုပ်ရေးအဖွဲ့အစည်းဆက်ဆက်ပတ်သက်တဲ့ဌာနဆက်ဆက်ပတ်သက်တဲ့အသင်းအဖွဲ့ဆက်ဆက်ပတ်သက်တဲ့ volunteer တွေကမကပဲအများပြည်သူအားလုံးကလိုက်ပါဆောင်ရွက်ကြဖို့လိုပါတယ်။ကို COVID-19 case တွေကကျွန်တော်ခုနကပဲကျွန်တော် post ခုကျွန်တော်ရေးပါတယ်။ဒါဒီနေ့မှကျွန်တော်ရေးချင်းဖြစ်ပါတယ်။ဒီဒီယောဂလက္ခဏာဝေဒနာမှမပြတ်ပါပဲနဲ့မခံစားရပဲနဲ့ခန္ဓာကိုယ်ထဲမှာပိုးရှိနေတာဟာကျွန်တော်တို့အများသိရှိရတဲ့အတိုင်းအတာနဲ့ပိုပြီးကြာရှည်တာကိုကျွန်တော်တို့သတိထားမိနေပါတယ်။ဒါပေမဲ့ဒီလိုပုဂ္ဂိုလ်များတွေကလည်းဒီနေ့ထိပါယောဂဘာလက္ခဏာမှမပြဘဲနဲ့ရှိနေတယ်။အဲဒီတော့ဒါကျွန်တော်တို့သိတဲ့သူတွေဖြစ်တယ်။ကျွန်တော်တို့မသိဘဲနဲ့ကျွန်တော်တို့ရဲ့ community ထဲမှာယောဂပိုးရှိနေတဲ့သူတွေရောက်ကောင်းရောက်နေတယ်။ဒါကိုကျွန်တော်တို့အများနဲ့သတိထားကြအောင်ဖြစ်ပါတယ်။တိုးတက်ဆောင်ရွက်နေကြသလိုအများပြည်သူကလည်းကျွန်တော်တို့ကျန်းမာရေးအားသာဝန်ဌာနကထုတ်ပြန်ထားတဲ့လက်ကိုရင်းနဲ့ဆက်ပြန်နဲ့ကလာနာစီကြတဲ့အလေးထားရင်းနဲ့ဆက်ပြန်နဲ့အဆင်ပြေရင် hand sanitizer သုံးတဲ့အလေးထားနောက် mask တက်တဲ့အလေးထားမလိုအပ်ဘဲနဲ့အပြင်မထွက်ဖို့လူစုလူဝေးမလုပ်ဖို့ကျွန်တော်ပြောနေတဲ့ physical distancing, social distancing နေ့စဉ်ဘဝမှာခက်ခက်ခွာနေကြပါဆိုတဲ့ဥစ္စာကိုကျွန်တော်အများအားပြောနေကြစကားတစ်ခုပါပါတယ်။အဲ့ဒီတေအောင်မြင်ဆောင်မကြံလို့မြန်မာစကားပုံပေါ့။ဘုမဆိုရင်တော့အားလုံးမြို့ပေါ်မှာပဲရှိစေတောမှာပဲရှိစေပညာအတန်းပညာတတ်သူဖြစ်စေအတန်းပညာနည်းသူဖြစ်စေရလန်အကန့်မိတီဖြစ်စေဝေးတီဖြစ်စေအားလုံးကပုံမသိရှိကြဖို့တိုင်းတာကြဖို့အရေးကြီးပါတယ်။ဒါကြောင့်ဒီနေ့ထူထတဲ့အခမ်းအနားမှာလည်းအဲ့ဒီသတင်းအဲ့ဒီ message ကိုအများပြည်သူကိုဆက်လက်ဖြန့်ဝေပေးပါလို့ကြုံတော့ကျွန်တော်ကအားလုံးပါဒီမှာဒီခန်းထဲမှာရှိကြတဲ့ပုဂ္ဂိုလ်များအားလုံးကိုကျွန်တော်အနေနဲ့တောင်းဆိုချင်ပါတယ်။အားလုံးကျေးဇူးတင်ပါတယ်။ ချင်းမျိုးတခါလေးလက်ခံ ထိုင်ကြပါထိုင်ကြပါ refreshment လေးဟုတ်ကဲ့ဒီရန်လာဆက်စီဒီပါနဲ့အခါပြီးတော့ပလန်2000တနန်း2000ဒီတန်း2000မတူမီ2000ကောင်းပါလေကောင်းပါလေတပတ်လေး1300 ထက်စင်တာရတော့ဆရာ ရပါတယ် မချတော့ဘူးကျွန်တော် ရတယ်ဆရာဆရာတို့သဘောပါခင်ဗျဆရာတို့သဘောပါခင်ဗျဟုတ်ကဲ့ပါဆရာနော်ဆရာတို့သဘောပါခင်ဗျဟုတ်ကဲ့ကျွန်တော်တို့ ဆိုတော့ဒါလေးစီယုံနဲ့နည်းနည်းတော့တွေ့ပြီးတော့ပို့ပေးလိုက်မယ်စေလူစေ ဟုတ်ကဲ့ပါခင်ဗျဟုတ်ကဲ့ပါခင်ဗျဒါလေးကျွန်တော်ယူထားလိုက်ပါနော်ဟုတ်ကဲ့ပါဟုတ်ကဲ့ပါ။